ສະຫວັດດີຄັບຜົມ ສະຫວັດດີລົດໄຖຊິງ ລົດໄຖຟອດ ຊິມາໃຫ້ຄວາມຮູ້ເລັກໆນ້ອຍໆຄັບ ສຳລັບຄົນທີ່ບໍ່ຮູ້ ຫຼືວ່າຄົນທີ່ຮູ້ແລ້ວກະບໍ່ເປັນຫຍັງຄັບ. ນັອດໂຕນີ້ເປັນຈຸດເຕີມ ຄາຍອອກຄັບ ໝູນອອກ ເປັນຈຸດເຕີມນ້ຳມັນເຄື່ອງ ເຕີມລົງນີ້ກະໄດ້ຄັບ ໃສ່ນ້ຳມັນເຄື່ອງເບີ 40 ເຕີມລົງໄປນີ້ຄັບ. ແຕ່ວ່າໂຕນີ້ໝູນນີ້ອອກນີ້ ເວລາເຮົາເຕີມລົງແລ້ວ ນ້ຳມັນເຄື່ອງມັນຈະໄຫຼອອກນີ້ ຄືລະດັບວ່າໄດ້ປົກກະຕິຂອງເພິ່ນແລ້ວຄັບ ໄຫຼອອກນີ້ເຮົາກະປິດ. ສຳລັບນັອດໂຕນີ້ເປັນໝູນອອກນີ້ ກະຄືວ່າຖ່າຍນ້ຳມັນເຄື່ອງ ນ້ຳມັນເຄື່ອງປ້ຳເຊື້ອເພີງນີ້ຄັບ ປ້ຳແບນເດີຄັບເດີ. ນີ້ຄືປ້ຳແບນເດ້ ເນີ້ຍ ໜ້າຕາຂອງປ້ຳແບນ ຈະຢູ່ໃນລົດຟອດ 5000 ຟອດ 6000 ແລ້ວກະຟອດ 6610 ລຸ້ນແລກ ລຸ້ນໜຶ່ງເດີຄັບເດີ. ເຕີມລົງນີ້ ລົ້ນອອກນີ້ ເຮົາກະປິດໄວ້ ເວລາເຮົາຈະຖ່າຍ ເຮົາກະໝູນນັອດໂຕນີ້ອອກ. ໂອເຄຄັບຜົມ.